ཇུ་ལེ་ཚང་མ་ལ། ཏེ་ནེ་ང་ཏང་ཀ་ཟུག་ང་ཏང་2020ནེ་ཕར་ལ་མར་ཅི་ན་ཏེ་ནེ་ང་ཏང་ཀོ་བིཌ་19ནི་ཀེས་གོ་མ་རང་ཡོངས་ཏེ་པིན། ཏེ་ནང་ཉམ་པོ་ཏེ་ནེ་ང་ཏང་བུད་ཀ་ནེ་ལོའི་ནང་ཁོ་ག་མ་མང་པོ་ཏེ་ནེ་ང་ཏང་མི་མང་གུན་ལ་ཀོ་བིཌ་རི་ལེ་ཊེཌ་ཏེ་ནེ་ང་ཏང་དཀའ་ལས་བར་དོ་མང་པོ་བྱུང་ཡིན་ཡོད་པིན། ཨིན་ནའང་ད་དེ་རིང་ང་ཏང་བསོད་བདེ་ཅན་ནི་སྤེ་ར་ཏེ་བོ་སོང་གི་ང་ཏང་ཀོ་བིཌ་19ནི་ཝེག་སིན་དེ་རིང་ལེ་ཡ་ལེབ་ཏེ་ནོག། ཏེ་ནེ་ཐོ་རེ་ཏ་རིག་16ནེ་ཕར་ལ་ཏེ་ནེ་ང་ཏང་མི་མང་གུན་ལ་ཏང་ཅེས་འགོ་འཛུགས་མཛད་ཅེས་ཨིན་ནོག་ལེ། ཨིན་ནའང་བརྒྱུད་དེ་ཏེ་ནེ་ང་ཏང་དག་ས་རྒྱ་གར་ནང་ཡང་རྒྱལ་ཁབ་གུན་ནི་ནང་ཏེ་ནེ་ང་ཏང་གནས་ཚུལ་བྱུང་ཡིན་ནོག་ཀི་ཀོ་བིཌ་19UK ནིའུ་སི་ཊྲེན་ནི་བྷའི་རས་སི་སྐོར་ལ་ཏེ་ནེ་ཏེ་བོའི་ནང་ཏེ་ནེ་ང་ཏང་ལ་དྭགས་སི་ནང་ལེ་ཌིས་ཊྲིག་གི་ནང་ཏེ་ནེ་ཀེས་ཅིག་ཅིག་ཏེ་ནེ་ང་ཏང་ཁོང་ཇར་མ་ནི་ནེ་སྐྱོད་ཁན་ཅིག་ག་ཏེ་ནེ་པོ་ཟི་ཊིབ་ནིའུ་སི་ཊྲེན་པོ་ཟི་ཊིབ་ང་ཏང་ཀོན་ཕརམ་སོང་སྟེ་ནོག་ལེ། ཨིན་ནའང་ཉམ་པོ་ཏེ་ནེ་ང་ཏང་དེ་རིང་ཕི་ཏོག་ཏེ་ནེ་ཀོ་མི་ཤི་ནར་སེ་ཀེ་ཊ་རི་ཧེལཐ་ནང་ཉམ་པོ་པྲེས་ཀོན་ཕ་རེནས་བརྒྱུད་དེ་ཏེ་ནེ་ང་ཞའི་ཌི་ཊེལས་ནང་མ་ཁྱོང་ཅེས་སི་ང་ཞའི་བརྩོན་འགྲུས་མཛད་དེན་ལེ།